လူလကချစ်တဲ့ကျွန်တော်စကားကြွယ်အများလဲဩချလောက်ဖွေပေါ်ရာဇဝဲမှာစာတင်နေလာတော့ပါလေကျွန်တော်တော့နိုင်တယ်နိုင်တယ်ခိုင်းနိုင်ရဲ့လူတွေအတော်ကြီးချင်းစကားအရာအကြွားမှာလာတော့တာထိတ်ပင်တော့နိုင်တယ်နိုင်တယ်ခိုင်းနိုင်ရဲ့လူတွေအတော်ကြီးချင်းရာရာအကြွားမှာလာတော့စံထိတ်တဲ့ပေါင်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 But then they may buy it. Got ya, my lingo, no, la, no, you are the boy.သမီးလေးနမ်းမူရဘရိုစီတို့အိမ်ကိုများလာလေသလားလို့။အော်ဟိုကိစ္စအထွေထူးတော့မရှိပါဘူးသမီးရဲ့။တော့ဆူလိုက်လို့အဲသမီးလေးကစိတ်ကောက်သွားလို့ပါ။သမီးတို့အိမ်များလာလေသလားလို့။အော်မလာဘူးလား။အေးပါကွယ်အေးပါအေးပါ။ဟိုတခုလောက်အကူကြီးတောင်းပြသေးသမီးရဲ့။သမီးရဲ့တငယ်ချင်းတွေကိုလက်လမ်းမိသလား။ဟိုနမ်းမူရအကြောင်းလေးကိုနည်းနည်းမေးပေးပါနော်။တကယ်လို့များတို့အိမ်မှာရောက်နေတယ်ဆိုရင်အတော်ချက်ချင်းကြောက်ကြပေးပါသမီးရဲ့။เอ๊ะๆๆชี้สุติมาแล้วเนาะถ้าเว้ยเนาะตะมี้เอาไปเจอกันได้สิโอเคนี่นอกไล่ตัวลูกมาเอามาตุ้ยๆเอาชาตูเนี่ยปัดแต่ตะเงินจีนเนี่ยอป้องจีนเนี่ยมาตะมี้หน่ำสาวเมชามั้ยตุ้ยโลษิงาโฉชิงอาจารย์จ้ะลูโกไดตุ้ยไม่ปาปองขอแกจ้ะล่ะโอเคโอเคสู้ตัวล่ะดิอ๋อโอเคมูยามูยางาโอตลอดทุกข์ไปเลยนี่โอ้มาต่วยต่วยเอาชาบีนี่อะกองเนี่ยไม่ยะยะเอาคว้าขึ้นมั้ยโหโหทีนี้โหชิงอเปลี่ยนตัวมาบาดุเลยต่วยเลยล่ะมึงต่วยมาสุดๆป้องเนมาเลยสุดมาชินล้างแล้วจะหยอดตัวนี่มามะล่ะไม่มาသူတငယ်ချင်းနေမေးပြန်တော့လေမရှိပါဘူးမသိပါဘူးမလာပါဘူးဆိုပြီးတော့ဘူးလုံးခေါအောင်မစင်ရောက်လုံးမကြလေတကယ်လို့တွေ့ပြန်တော့သူကဘယ်ပြောမလဲမိမရေလူငယ်တွေဆိုတော့ကွာအချစ်ကိုကိုးကွယ်ပြီးတော့ချစ်သူနာဘက်ကိုပဲလိုက်မှာပေါ့မိမမမကြီးကတော့တနာပါတယ်ဖုန်းနေဆက်ပြီးတော့သူကလေးဟိုဆွန်ချီခန်းနဲ့ကြက်တုပ်မာကြီးလိုပဲပြာတွေကိုခတ်နေတာပဲရှင်မင်းရတာနဲ့စိတ်မချမ်းသာလိုက်တာဘယ်တော့များသူကောင်မိထတောက်မလို့တော့လားထင်ရတယ်တော်ကြီးကောင်မိထတာမှာစိုးရင်လည်းမိမကြီးရေဘုံကမြင်ကဲနာထိုင်ဆောင်ပြီးတော့ကွာแม่เนี่ยกว่ามูมันดูตันใส่เนลูลูจีไอ้หนูမျိုးคွဲซ้ําซะน่ะงาไม่ไฉ่บ่าวกว่าตะช้าไม่จีเนี่ยแม่มาจนตาตาเนี่ยญาติตะทีตี้ไม่มัดบัดาเว้ยจีเลี้ยงมวยไก่เดต้าเงยอ่ะซุนจีเดต้าจีอ่ะเย็นเน็ดเดไอ้หลูอยู่มวยไม้ผิดเนี่ยยอ तू อ่ะเสียชาตามาหมู่ดูล่ะซอซอซีซีกว่าจอมกองจอมกองไม่ผิดขึ้นมาปี้ซ้าละปี้ทวบีอะกูมูยาลีเปลี่ยนยอกละยออะเปียวเปลี่ยนขึ้นมาล่ะอูเฮ้มีอ่ะลองปี้ทวบีอจุญญีไปย่ามาบ่อ๋อบะลောက်ไปจุญๆบ่ดอငွေနဲ့ဖုံးပြီးတော့ဟောနမရွှွန်ပိတ်လက်ကျိတ်ထိုးပြီးတော့ပြောင်းမှာပေါ့တော့ဒီမှာမိမလောကမှာငွေနဲ့ဝယ်လို့မရတာကြီးအများကြီးရှိတယ်ကွာစေးရတာငွေနဲ့ဝယ်လို့ရရင်ရလိမ့်မယ်ကျမ်းမာရတော့ငွေနဲ့ဝယ်လို့မရဘူးအလौဒမားကိုငွေနဲ့ဝယ်လို့ရရင်ရလိမ့်မယ်သူ့ရဲ့တစ္ဆာရှိမှုတော့ငွေနဲ့ဝယ်လို့မရဘူးလူရဝယ်မှုအတွက်ငွေကိုအသုံးချရင်ရရင်ရလိမ့်မယ်အဲလူယူသေးလေးစားမှုကိုတော့ငွေနဲ့အသုံးချလို့မရဘူးအေးအဲ့လိုပဲအင်းရဲ့လိုအပ်ချက်တွေအားလုံးကိုငွေကိုအသုံးချလို့ရတယ်။အင်းရဲ့တာယာပျော်ရွှင်မှုကိုတော့ငွေနဲ့တည်ဆောက်လို့မရဘူး။အချစ်နဲ့တည်ဆောက်မှရတာ။ကျမကတော့လေသူတို့လောက်မချမ်းသာရင်နေပါစီတော့ကိုချစ်တဲ့သူနဲ့အတူတူနေရတာကိုကျမတော့ကလောကနေပါမယ်။ဒါပဲပေါ့မိမရ။လူချမ်းသာဖို့နဲ့စိတ်ချမ်းသာဖို့ကပိုကြီးကြီးတယ်။ငါ့ကိုတော့အားတဲ့လူပြောရင်ပြောကြပါစီလား။ငါကတော့စိတ်အေးလက်အေးနဲ့ရေအိုးပေးလေးမှဖင်ပေးပြီးတော့ထမင်းညံကလေးကိုရက်ခတ်စားတာ။ကြိုက်เออองค์กันเนี่ยมาไอ้เลียตอกไปยิงมัวแม่เพียวๆแล้วมันผิดฉิมออกมั้ยมายา
တော့ပုံးဆက်ပြီးတော့အပြင်ထွက်သွားတာပဲ။ဘာဘာလား။ဟဲ့။ဟဲ့။ဒီမွေနေရလေငါမျက်နာကိုအိုးပဲတုတ်ရုံနဲ့မကဘူး။နင်နဲ့ပြန်နေငရဲကြီးကိုဆင်းနေတော့မိမအုံနောက်ညာအဲ့လက်တော့မရှိဘူးလားလို့နင်ကပညာတွေသင်ပေးထားတာအလက်ကားပဲ။ဒီလိုအကောင်ကိုယူရင်နင်ဆင်းရဲဒုက္ခရောက်မှာဆိုတော့နေမသိဘူးလားလို့ရှင်းမဒုက္ခရောက်တာမဟုတ်ပါဘူးလေ။ကိုမချင်ရသူနဲ့တူတူနေရတယ်ဒုက္ခရောက်တယ်ကိုချင်ရသူနဲ့ဝေးကွာတယ်ဒုက္ခရောက်တာပါပဲ။အော်မအော်မนี่สกาลนี่ตลอดตัดดีบ่าล่ะมีมาโค้นตกเปลี่ยนพี่แล้วเจื้อสุนี่ซัดนี่ล่ะฮะล่ะว่าแหละไอ้นี่สกาลนี่โอ้เนี่ยกระเนี่ยโอ้ตีปี้ท่าล่ะเนาะตีปี้ท่าล่ะโดตุ้มมาตีปี้ท่าน่ะหมอบอมเวลูสุดาโกบวกกูใส่ได้งานดีสุดไหนเวชื่อเวเวไม่ชื่ออูนี่หงามวยท่าล่ะงาป่ายเนี่ยดีนี่อ่ะซะพี่นี่ไอ้เนี่ยไอ้เมียไม่ถั่วหรอกนี่เบลอก็ไม่ถั่วหรอกงาสระโหนี่นะท่าငါပြောတာကိုနားမထောင်ဆိုရင်နင့်ချက်တော့တူကိုရိုက်ချိုးပြီးတော့နင့်ကငါဒုက္ခတာဖြစ်အောင်ငါလောက်ပြဲမယ်မေတော့နင့်ပါစကိုပိတ်ထားနင့်တခေါပဲငါ့ပြဲမပြောနဲ့မလေးဟဲ့နင့်တက်တောင်မကတော့ငါလှုပ်စားနေကြည့်ရပါညာလာဟဲ့ဟဲ့နင့်ဘာမင်းကဘယ်လိုက်မှာကျုံးမယ်လိုက်ဘူးအိုးနင့်အိမ်လို့ဒီဘက်လောက်ရှိတာငါဟာငါပွားမယ်နင့်နေခဲ့အာဒီစောင်းကြည့်ပြလို့လေကျွန်တော်ရဲ့နှက်လို့လည်းမှတ်တယ်ไก่ป่าดอไก่ป่าอกูชิเม้มามากูวิน3ล่ะชินี่บีกูวิน3ล่ะชิโหงอตายดอดอซุยางอตายดาบยาอองตวยดูผิดบีจาดูผิดบีหาบีดอเมงวันดอฮะงานาวอดอเมวันดาวอมดาราไม่ติวหางาดอลีมหาตวยญาติไปปัดดอดิวันดาเนบีหาเจ็บแน่เนบีหาดูผิดบีอองตวยดูผิดบีกว่าจิซูเวดอซุจิซูบีเดบยาအောင်မေအောင်မေရာဟဲ့ဗျာနောက်ထားလူရင်လာတော့တော့အကူကြီးဒီရဲ့ဘက်မှာမမကြီးရလေအာလောကစီးတဲ့ဘလူးရံမှုသလိုဒေါသကောင်မကြီးအယံဖြစ်နေတာတော့တော့စိတ်ချတော့ဟာတော့ဖွင့်ပြုံးတော့အေးတော့ငါ့ကြောက်ပါလေကိုကျွန်တော်ဘာခိုင်းမလဲဟဲ့နင်းကိုခိုင်းလို့ခေါ်တာပေါ့ငါအနှာကြည့်ဖို့ခေါ်ရမှာဟိုငါတို့မိသားစုဆရာဝန်ဒေါက်တာမို့ဖို့ကိုဟာမြင်မြန်သွားခေါ်စားဟုတ်ကဲ့ဟုတ်ဟိုမမကြီးဘာဖြစ်လို့ငါဘာမှမဖြစ်ပါဘူးငါသမီးနေမှာကတော့နင်းလည်းတော့ရှာရှည်တာပဲသွားတော်တာအန်တီညီမလေးဘာဖြစ်လို့လဲမသိပါဘူးဒေါက်တာရေဒီရဲ့အပိုင်းတွေမှာတိတ်လက်မလန်ဘူးတရှောင်ရှောင်နဲ့ဟိုလုံးမပါသွားမှာဆိုတော့ဒေါက်တာကိုပြင်လိုက်ရတာပါအန်တီအရင်စိတ်မဟုတ်ဘူးပါနဲ့အနာရှိရင်ဆေးရှိမှာပေါ့ဟုတ်ကဲ့ရှင်ကြွပါဒေါက်တာယောဂဖြစ်တာလည်းစိုးရင်ရလား ဝမ်းသာစရာသတင်းလားဝမ်းနေစရာသတင်းလားမသိပါဘူးအန်တီရဲ့မိမလေးမှကိုဝင်ရှိနေပြီရှင်တမီးမှကိုဝင်ရှိနေပြီဟုတ်လားဒေါက်တာမဖြစ်ဘူးဖြစ်ဘူးကျမကိုကူညီပါဦးဒေါက်တာရဲ့ကျမကိုကူညီပါဦးနော်ဒီရှင်နေမှာတော့ကျမဘာမှမတတ်နိုင်တော့ပါဘူးခိုင်ကန်ရှင်ရဲ့သဘောဆန္ဒအရေးကြီးပါတယ်အန်တီ
तू सना तू दबाओ बामा मीने से आमले उड़ा उड़ा अपे मिशी बने लूलो का रे याऊ लामे खले हो चमा खो में भी उन्हें हो अरे खले रे लूलो का रे याऊ लामे सोए चमा तत्तल लोग ठेंग देंग लारे गोंदे खाए आलू जासे नो मा अरे खले हो चमा प्याचा खाए में ताऊ डा कोई प्याचा ऐसा लुमुए याऊ बादाई याऊ उबरे याऊ लोंगा लखन लुम याले या बांधी ठीक ऐसा म्यू सो रहा चुटन का कोई लुबे या मा बांधी ठीक ले लिया अपे मिशी में मुला में खली मोबा ठीक ले अपे अमेरो हल्ला मखा जीव सुलो ठीक लिया अपागे में मुला में कली बामे ये तमिया रो तमिया अतने अश्या को ले भी मुया में सुना मा शाम मुई में मी तमिया मुई में आप योरे ममुया हो ये ठीक ले हो ना वो ममुया हो शिक्षा भी आ अरे खले हो क्या चापे हैं आपे सारे अम्मी ने ये युवा में मेरे तो लोग सीज़ मामी हैं कुछ है मतलब मिट्टी आठ हुआ तमी अपने मिशिले जिंदूले हुए मुझे ना आठ हुआ तो ये हमें आने माले ऐसे जगह माले जा बाले कुनी लोई ने माँ छह मिये जो बानो ने माले कोई भी चाहे सो उधर ने लोगे मावानी अराव กองเงินงวยนี่อะไรตัวเราเจ้าผู้กองนะกูตุยตาเย็นกูร้องมาแต่ผู้ช่วยซาจ่าเลยเนาะอาจารย์เบี้ยจ่าถามว่างวยเสกเถียงงวยเสกก็เจ้าเสียกองเลยสิบะงวยเสกก็ลู่เอ็ดเต็ดช่างงวยตีสินายนาดิงวยเสกจ่าเบี้ยเนาะลู่เอ็ดกูจินเดียวว่าตีสินายนาจะมาหรอลีจะมามวยลำเอ็งตัวเดียวกูวันนั้นบีดีกงสิทีดูพี่นี่ร้านเช่นโห พี่นายไม่ส่งเลยจะมาทำยังไงมาไม่ได้เช่นนี้ท้อโอ้ไม่มาเองปู่น่ะคลิ้งหูดูพี่เนี่ยว่าอุ้มเองเช่นนี้ทั่วละมาบอกว่าไม่อะไรเราจะไม่ได้เรียกว่าเช่นสุนิทดูพี่เลี้ยงไรเนี่ยว่าอุ้มเองกว่าจะมาพี่เบี้ยวละบาดอ๋อเชี่ยลีเบี้ยวเลยมาพี่ลุงจงจีเว่อ๋อไม่มาเองงาก็ลาโรดาลีกว่าทั่วละสิบาบอ ฉันจะรู้มิวเนี่ยเนาะมิวเราไม่มาเองกูตัวใหญ่ไปเลยโอ้กูตาดีมีเพื่อนเนี่ยลูลามยาวลามาอู้ตัวบีดอว่ามาตายลูกดีสิมันเลยสิเดี๋ยวลูเรียวกงเวงเวลาตั้งมามาท้าจ้าเมียร่าร้อนนี่ยาวเว้ยเตจ่าร้อนเตยมาเว้ยตัวมันดีจ้าวดูเด้สิเนี่ยดีจ้าวโอ้ยการันต์เนี่ยการันต์การุยาลิมเลนี่เดี๋ยวเลนี่เนี่ยคู่จะได้เนี่ยกวนเกลือยาลิม เย็นนี้อาจจะเช็คไม่ได้หรอกเพราะยังไม่พ้นกันลุ่มยาวไม่ไปกูว่าเรามุยามุยลามะคลีเลวแต่น้ำอยู่อะไรจ้าเราเลยไปเสพเพียงไม่ตีบ่าวกว่าโอ้จะมาเที่ยวยังไงนอลี่โอ้มุยามุยลามะคลีเถอะจะมาเรามุยลามะคลีอะไรปูพี่ก็กังกังไม่รู้ที่ไหนดอกเตจาราบอกว่ากูมาลุล่าเรื่องว่ามาลุพี่อะไรเถอะ กูรู้แล้วเนี่ยมีเยอะมากรู้พี่อะไรปูวิโดกันเขาหนาบ